སི་དབུ་སྐྱོང་ལྷན་རྒྱས་དང་། ལ་དྭགས་སི་ཤམ་སྟོད་བར་གསུམ་ན་ཕེབས་ཏེ་ཡོད་མཁན་ནི་འགོ་པ་མེམ་བར་སོགས་ཏེ་ཡུལ་མི་ལྷན་རྒྱས། དེ་རིང་ཞག་བཟང་པོའི་སྐབས་ལ་ཚང་མ་ལ་བཀྲ་ཤིས་བདེ་ལེགས་ཞུ་ཡིན་ལེ། ཀ་ཟུག་དེ་ནས་དག་ས་ང་ཏང་སྔན་ལ་མོལ་ལ་མཛད་མཁན་ནི་མཁས་པ་ལྷན་རྒྱས་སི་བླ་མ་སྟག་ཚང་རས་པ་ཆེན་པོ་མཆོག་གི་སྐུ་ཚེ་མཛད་རྣམ་དང་། དེ་ནས་རྒྱལ་རབས་ཀུན་ནི་སྐོར་ལ་ཞིབ་ཞིབ་གསལ་གསལ་མོལ་ལ་མཛད། རྒྱལ་རབས་སི་སྐོར་ལ་མ་ཆེ་ཆེ་རྒྱས་རྒྱས་ཤིག་ང་ཞུ་ཉན་ཅེས་སང་མི་རག། ཨིན་ནའང་ངས་དེ་ན་བོ་ཞུ་ཅེས་རག། དེ་ནས་ཀ་ཟུག་ཞིག་ང་ཏང་བླ་མ་སྟག་ཚང་རས་པ་ཆེན་པོ་མཆོག་གི་སྤྱན་ལམ་ཅིག་གཟིགས་ཏེ་ལ་དྭགས་ལ་གདན་ཕེབས་ས་མཛད་དེ་ཨིན་པིན། ལ་དྭགས་སི་ཆོས་རྒྱལ་གུན་ནི་ཀ་ཟུག་དམིགས་ཡུལ་ཅིག་བསྣམས་ཏེ་བླ་མ་དེ་ནས་ལ་དྭགས་ལ་ཕེབས་ཞུས་ཏེ་ཞུ་བ་ཕར་ཕུལ་ལ་མཛད་དེ་ཨིན་པིན། བླ་མའི་དགོངས་པ་ནང་བཞིན་བླ་མའི་ཐུགས་དགོངས་ནང་བཞིན་དེ་ནས་བདེན་པ་རང་ང་ཏང་ལ་དྭགས་སི་ནང་དག་སའི་སྐབས་ལ་དེ་ནས་བླ་མའི་བཀའ་ནང་བཞིན་ང་ཏང་འགྲུལ་ཐུབ་འདུག་ག། ང་ཏང་དག་ས་དེ་ཐོག་པའི་ཀ་ཐུགས་བསམ་སལ་ན་དེ་ནས་དེ་རིང་ང་ཏང་ལ་དྭགས་སྐྱབས་མགོན་མཆོག་གི་སྐུའི་འཁྲུངས་སྐར་རྩི་ཅེས་པོ་དེ་ནས་ཁོང་ལ་ཚང་མའི་སང་དད་གུས་ཆེན་མོ་ཨིན་ནོག་ངས་བསམ་མ་རག་ལེ། དེ་སོང་པ་སང་བླ་མ་སྟག་ཚང་རས་པ་ཆེན་པོ་མཆོག་གི་དམིགས་བསལ་བཅོས་ཏེ་དེ་ནས་ང་ཏང་ཆོས་ལུགས་མཐུན་འབྲེལ་ལས་ཀ་དེ་ནས་ང་ཏང་བརྒྱ་ཕྲག་17པའི་སྐབས་ལ་ཁོང་ནི་དེ་ཐུགས་དགོངས་བསྣམས་ས་མཛད་དེ་ལ་དྭགས་མི་མང་དང་ཕྱི་ནང་དབྱེ་བ་མེད་པ་ཆོས་རིགས་སི་དབྱེ་བ་མེད་པ་དམིགས་བསལ་བཅོས་ཏེ་ཁོང་ནི་བཀའ་སལ་ལ་མཛད་དད་པིན། དེ་གུན་དག་ས་ང་ཏང་བདེན་པའི་བླ་མའི་བཀའ་ནང་བཞིན་ང་ཏང་འགྲུལ་ལ་མཛད་ཅེས་སི་བརྩོན་འགྲུས་མཛད་དགོས་ཤེས་པོ་མ་ཁག་ཅན་ཚོར་ར་རག་ལེ། དག་ས་ང་ཏང་དེ་ནས་དམིགས་བསལ་བཅོས་ཏེ་དེ་རིང་གི་སྐབས་ལ་ལ་དྭགས་སི་སྤྱི་ཚོགས་པོ་ཀ་ཟུག་ཞིག་གྱུར་ཏེ་འདུག། ང་ཏང་ཚང་མ་ལ་དེ་ཐོག་པའི་ཀ་ཐུགས་བརྩེ་མཛད་དགོས་ཤེས་འདུག། ཐུགས་བསམ་སལ་དགོས་ཤེས་འདུག་བསམ་མ་རག། བླ་མ་སྟག་ཚང་རས་པ་ཆེན་པོ་མཆོག་གི་བརྒྱ་ཕྲག་17པའི་སྐབས་ལ་དེ་ནས་ཆོས་ལུགས་མཐུན་འབྲེལ་བའི་ཀ་བདེན་པའི་ཁོང་ནི་བཤད་སལ་ལ་མཛད་དེ་པིན། ཀ་ཟུག་ང་ཏང་མི་མང་ལྷན་རྒྱས་གཅིག་སྒྲིལ་མཉམ་པོ་བཞུགས་དགོས་ཤེས། དེ་རིང་ང་ཏང་དེ་ཐོག་པའི་ཀ་ཐུགས་བསམ་སལ་ལ་མ་མཛད་ན་དེ་ནས་ང་ཏང་ཙམ་ཞིག་བླ་མའི་ང་ཏང་དེ་ནས་རྒྱལ་རབས་ཀུན་བརྗོད་ད་མཛད་ནང་ཙམ་ཞིག་ང་ཏང་དེ་ནས་ཨི་ཀ་མཁས་པ་ལྷན་རྒྱས་སྐྱོད་དེ་མོལ་ལ་མཛད་ནང་དེ་ནས་དེ་བའི་ཀ་ང་ཏང་ལག་ལེན་ཅིག་མེད་ན་དེ་ཙམ་ཞིག་ངའི་བསམ་པའི་ནང་དེ་ནས་བླ་མ་ང་ཏང་གུས་དད་ཅིག་ཕུལ་མ་ཐུབ་པ་ཨིན་ནོག་བསམ་སྟེ་སེམས་པ་སྐྱོ་བ་རག། སྔན་ལ་མོལ་མཁན་ནང་བཞིན་དེ་ནས་ང་ཏང་དག་སའི་ལ་དྭགས་སི་དེ་ནས་ང་ཏང་གནས་སྐབས་སི་ཀ་ང་ཏང་ཐུགས་བརྩེ་མཛད་དགོས་ཤེས་སི་ཐོག་པའི་ཀ་བདེན་པ་རང་དེ་ནས་ང་ཏང་དག་ས་ང་ཏང་དེ་ནས་ལ་དྭགས་ལ་དམིགས་བསལ་བཅོས་ཏེ་དེ་ནས་ང་ཏང་ཡུ་ཊི་ཐོབ་པ་མཛད་དེ་ནོག། ལ་དྭགས་ང་ཏང་ཡར་རྒྱས་སི་ལམ་མི་ཀ་ང་ཏང་བདེན་པའི་ང་ཏང་ཆེ་སྐྱིལ་ཡོད་དེ་ནོག། ཨིན་ནའང་ང་ཏང་ཀ་ཟུག་ད་རུང་ང་ཏང་དེ་ནས་དུས་ཤིག་དགོས་ཤེས་ཡོད། ང་ཏང་ལ་དྭགས་སི་ཡུ་ཊི་བོ་བརྟན་པོ་ཆ་ཅེས་ནང་ལ་དྭགས་སི་སྤྱི་ཚོགས་པོ་བརྟན་པོ་ཆ་ཅེས་སི་ན་ཕི་ཡ་དེ་ནས་དེ་གུན་ནི་ནང་ང་ཏང་ཚང་མ་གཅིག་སྒྲིལ་སྐྱོད་དགོས་ཤེས་པོ་མ་ཁག་ཅན་ཨིན་ནོག་བསམ་མ་རག། ང་ཏང་གཅིག་ནང་གཅིག་ག་རྫི་གུ་ཚུགས་ཨིན་མ་བཞུགས་ས་ཚང་མ་གཅིག་སྒྲིལ་མཛད་དེ། དེ་རིང་སྐབས་ལ་ང་ཏང་ཀ་ཟུག་ཞིག་ག་ང་ཏང་འགྲུལ་ན་ང་ཏི་འདོད་དོན་གུན་འགྲུབ་ཐུབ་བོ། དེ་བོ་ང་ཏང་ཐུགས་བསམ་སལ་དགོས་ཤེས་པོ་དག་སའི་སྐབས་ལ་མ་ཁག་ཅན་ཨིན་ནོག་བསམ་མ་རག་ལེ། དེ་རིང་ངས་མ་བཅོས་ཁོས་བཅོས་ཁོས་མ་བཅོས་ངས་བཅོས་ཨ་བས་མ་བཅོས་དེ་བས་མ་བཅོས་མོལ་ལེན་བཞུགས་ན། ཅི་བྱེད་ཅི་བྱེད་དེ་ནས་ཡང་ང་ཏང་ཡོང་ཅེས་ཅན་ནི་དུས་གུན་ནི་ནང་ཀ་ཟུག་ཞིག་ང་ཏང་ཡུ་ཊི་ཐོབ་པ་ལ་ལོ་70འགོར། སྐལ་ལས་བར་དོ་མ་མང་པོ་འོ་བརྒྱལ་ནམ་ས་མཛད། དེ་ཙོགས་ལ་ཡང་ང་ཏང་འདོད་དོན་གུན་ནི་ནང་ང་ཏང་དེ་ནས་སྒོར་གཞས་ཆ་ཅེས་ནང་དེ་ནས་ཀ་ཟུག་ཞིག་ང་ཏང་ཆ་ཅེས་ཨིན་ཞུ་མཁན་པའི་ནང་གཅིག་སྒྲིལ་མ་ཆ་ན་ང་ཏང་ དཀགས་པོ་ཆ་ཅེས་ཨིན་ནོག་སམ་མ་རག་ལེ། ཏེ་སོང་པ་སང་དེ་རིང་སྐབས་ལ་བདེན་པ་ང་ཏང་ནང་པ་མི་རིགས་ཀུན་ནི་ནང་ཚང་མ་གཅིག་སྒྲིལ་མཛད་ཞུས་ཏེ་དེ་རིང་ཏེ་ནེ་ང་ཏང་རིན་པོ་ཆེ་ང་ཏང་འཁྲུངས་སྐར་རི་སྐབས་ལ་ཚང་མ་ལ་སྙིང་ཐག་པ་ནེ་ངས་ཞུ་བ་ཕུལ་ཆེ་རག། ང་ཏང་ཚང་མ་གཅིག་སྒྲིལ་མཛད་ཞུས་ཏེ་ལེ། གཅིག་སྒྲིལ་མ་མཛད་ན་ང་ཏང་གཅིག་ནང་གཅིག་ག་མཛུ་གུ་བཙུགས་ཨིན་བཞུགས་ན། ཏེ་ནེ་བླ་མའི་ཐུགས་སྨོན་པོ་ག་ཟུག་ཞིག་ཡོད། དེ་རིང་བླ་མ་ང་ཏང་ནང་ཐག་རིང་ང་བཞུགས་ཏེ་ཡོད་ནང་ཐུགས་སེམས་སྐྱོ་འགྲོ་སམ་མ་རག་ལེ། ཏེ་སོང་པ་སང་བདེན་པ་ང་ཏང་ཚང་མ་གཅིག་སྒྲིལ་ལི་ཀ་བཞུགས་ཏེ་ལ་དྭགས་སི་ཕྱིན་ཆད་པོ་ག་ཟུག་ཞིག་ག་ང་ཏང་བདེ་མོ་སྐྱོད་དོག། ལ་དྭགས་སི་ཕྱིན་ཆད་པོ་ང་ཏང་ག་ཟུག་ཞིག་ག་བསྟེན་ན་ང་ཏང་བདེ་མོ་སྐྱོད་དོག། ཏེ་ཚང་མ་ང་ཏང་བདེན་པའི་ཐུགས་བསམ་སལ་དགོས་ཤེས་འདུག་སམ་མ་རག་ལེ། ཏེ་སོང་པ་སང་གཞན་ང་ཏང་ཏེ་ནེ་མཁས་པ་ལྷན་རྒྱས་སི་ཏེ་ནེ་ང་ཏང་སྐྱབས་མགོན་རིན་པོ་ཆེ་མཆོག་གི་སྐུ་ཚེ་མཛད་རྣམ་ཀུན་ནི་སྐོར་ལ་གསུང་བ་མཛད་དེ་ནོག། ང་ཏང་ཏེ་བསོད་བདེ་ཅན་ནི་ཡུལ་ལི་ནང་ང་ཏང་ཚང་མ་ཡོད་དེ་ནོག། ཏེ་ནེ་བླ་མ་ང་ཏང་ནུབ་ཕྱོགས་ལ་སྐྱོད་དེ་སྟིང་ནེ་ལ་དྭགས་ལ་གདན་འཁོར་ཟ་ན་ཏེ་ནེ་ང་ཏང་ཟངས་དཀར་ཡུལ་ལ་ཕེབས་ཨིན་ཞུ་བ་ནོག། ཏེ་ནེ་བར་དན་དགོན་པའི་ནང་གདན་ཆགས་ས་མཛད་དོག། ཏེ་ན་ཙོགས་ལ་ཏེ་ནེ་ཁོང་ཕེབས་ཏེ་སྟིང་ནེ་ཏེ་ནེ་སྤྱི་ལོ་1624ལོ་ཏེ་ནེ་ང་ཏང་ཧན་ལེ་དགོན་པ་ཕྱག་བཏབ་པ་མཛད་ཀྱག། ཏེ་ན་ཙོགས་ལ་ང་ཏང་ཧེ་མིས་དགོན་པ་ཕྱག་བཏབ་པ་མཛད་ཀྱག། ལྕེམ་དེ་དགོན་པ་ཕྱག་བཏབ་པ་མཛད་ཀྱག། ཏེ་ན་ཙོགས་ལ་ང་ཏང་ཏེ་ནེ་དགོན་པ་མང་པོ་ཞིག་དང་མ་ནེ་མན་ཐང་དང་ང་ཏང་ཏེ་ནེ་ལེ་མཁར་དང་ཤེ་མཁར་ནང་ཏེ་ནེ་ཏེ་ཚང་མའི་ནང་ང་ཏང་བླ་མའི་བྱིན་རླབས་སལ་ལ་མཛད་དེ། ལ་དྭགས་སི་ཤམ་སྟོད་བར་གསུམ་མི་ནང་བླ་མ་ཕེབས་ས་མཛད་དེ་བླ་མའི་བྱིན་རླབས་དང་བླ་མའི་གསུང་ཆོས་ཟབ་མོ་ལ་དྭགས་ཡོངས་ལ་ཏེ་ནེ་ང་ཏང་རྒྱལ་བའི་བསྟན་པ་རིན་པོ་ཆེ་དར་ཞིང་རྒྱས་པ་མཛད་བཅུག་ཅེས་སི་ཕི་ཡ་བླ་མའི་ཏེ་ནེ་བཀའ་སློབ་བསྐྱངས་མཛད་ཀྱག། ཏེ་སོང་པ་སང་དེ་རིང་ང་ཏང་ཚང་མ་ལ་ངས་མང་པོ་ཞིག་མ་ཞུ་བ་ཏེ་ནེ་ང་ཏང་ཏེ་ན་བོ་ཞུ་ཅེས་རག། མདང་དེ་རིང་ཡང་ཀ་ཟུག་ང་ཏང་གནས་སྟངས་གནས་ལུགས་ཤིག་ཡོད། ཏེ་ཚང་མ་གཅིག་སྒྲིལ་མེད་ན་ང་ཏང་གནས་སྟངས་གནས་ལུགས་ཀུན་བདེ་མོ་སྐྱོད་ཅེས་མ་ནོག། གཅིག་ནང་གཅིག་ག་མཛུ་གུ་བཙུགས་ཨིན་བཞུགས་ན་ང་ཏང་གནས་སྟངས་གནས་ལུགས་ཀུན་བདེ་མོ་སྐྱོད་ཅེས་མ་ནོག། ཏེ་སོང་པ་སང་མི་མང་ལྷན་རྒྱས་ལ་དེ་རིང་ངས་ལག་གཉིས་ཐལ་མོ་སྦྱར་ཏེ་ཏེ་ན་བོ་ངས་ཞུ་བ་ཨིན་ལེ། ང་ཏང་ཚང་མ་གཅིག་སྒྲིལ་བཞུགས་ས་མཛད། ལ་དྭགས་སི་ཕྱིན་ཆད་པོ་ང་ཏང་མི་རེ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 ་ཐུགས་བསམ་སལ་ནང་ཧ་གོ་ཉན་ཅེས་ཨིན་ནོག། ང་ཏང་གཅིག་སྒྲིལ་མ་འདུག་ན་ང་ཏང་ཀ་ཟུག་ཞིག་ཆ་ཅེས་ཨིན་ནོག། ཏེ་སོང་པ་སང་མང་པོ་མི་ཞུ་ལེ། ང་མང་པོ་ཞིག་ཏེ་ནེ་ང་ཏང་རྒྱལ་རབས་ནང་ལོ་རྒྱུས་སི་སྐོར་ལ་མང་པོ་ཞིབ་ཞིབ་སལ་སལ་ཞིག་ང་ཞུ་ཉན་ཅེས་ཡང་མེད་རག། མཁས་པ་ལྷན་རྒྱས་སི་མོལ་ལ་མཛད་དེ་ནོག། ཡང་མོལ་ཁན་ལྷན་རྒྱས་སི་ད་རུང་ཡང་མོལ་ཅེས་ཨིན་ནོག། ངས་དེ་རིང་གནས་སྟངས་གནས་ལུགས་པོ་མཐོང་སྟེ་ཀ་ཟུག་ཞིག་ང་རང་ང་སེམས་མི་ནང་ང་ཀ་ཟུག་ཞིག་ཡོངས་ཏེ་ན་འོ་ངས་ངེ་ཞེ་དུན་ལ་ཞུ་བའི་ཚུལ་ལ་ཞུས་ཏེ་ཨིན། ཏེ་ན་ང་ཀ་ཟུག་ཞིག་ཡང་ཆད་ལྷག་སྐྱོད་དེ་ཡོད་ན་ངེ་ཞ་ལྷན་རྒྱས་སི་ཀ་ན་དགོངས་པ་ཞུ་ཨིན། ཡང་ལན་ཅིག་ང་ཏང་ཚང་མ་ལ་ཏེ་ནེ་ང་ཏང་ལ་དྭགས་སྐྱབས་མགོན་སྟག་ཚང་རས་པ་ཏེ་ནེ་སྐུ་ཕྲེང་དྲུག་པའི་འཁྲུངས་སྐར་རི་སྐབས་ལ་ལ་དྭགས་ཤམ་སྟོད་བར་གསུམ་མི་མི་མང་ལྷན་རྒྱས་ལ་བཀྲ་ཤིས་བདེ་ལེགས་དང་ཏེ་ནེ་བླ་མའི་ཀ་ཟུག་ཞིག་བཀའ་ཞིག་ཕེབས་ས་མཛད་ཡོད། དེ་རིང་ཡང་ང་ཏང་གཞུང་ང་བླ་མའི་བཀའ་ཕེབས་ས་མཛད་དེ་རག། ཡང་བླ་མའི་བཀའ་ཕེབས་ཀ་ནེ་ནང་ང་བླ་མའི་ཏེ་ན་ཐུགས་སྨོན་པོ་མངོན་བཅུག་ག་མཛད་དེ་རག། ཏེ་ནེ་ངེ་ཞ་ལྷན་རྒྱས་གཅིག་སྒྲིལ་ལ་བཞུགས་ཤིག་མོལ་ལ་མཛད་དེ། བླ་མའི་བཀའ་བོའི་ནང་ང་འགྲོགས་འགྲོགས་པོ་ང་ཏང་ཏེ་ནེ་ལྗགས་ལན་པོ་ཏེ་ན་འོ་རག། ལ་དྭགས་མི་མང་གཅིག་སྒྲིལ་ལ་བཞུགས་ཤིག་མོལ་ལ་མཛད་དེ། དེ་རིང་ང་ཏང་ཚང་ཀ་གཅིག་སྒྲིལ་ལ་མེད་ན་དེ་རིང་བླ་མའི་ཏེ་ནེ་འཁྲུངས་སྐར་རྩིས་ཏེ་བླ་མ་ཐུགས་ངེས་སེ་ན་ཧེ་བསམ་སྟེ་ང་ཏང་རྣམ་རྟོག་སེམས་མི་ནང་ཚང་མ་ལ་སྐྱེ་ཅེས་ཨིན་ནོག། ཏེ་སོང་པ་སང་ཨིན་ན་སྐར་མ་ན་ཕ་ལ་ཏེ་ནེ་ང་ཏང་ཚང་མའི་རང་རང་འགན་པོ་ངའི་ཕྱོགས་ན་ངའི་སྤྱི་ཚོགས་ལ་ཀ་ཟུག་ཞིག་ཞབས་ཕྱི་ཞུ་ཉན་ཅེ་རག། ངའི་ཕྱོགས་ན་ནང་པ་ང་ཀ་ཟུག་ཞབས་ཕྱི་ཞིག་ཞུ་ཉན་ཅེ་རག། དེ་རིང་ཅི་ཞུ་ན་ང་ཏང་ཨི་ཀ་ཕྱི་པ་དང་ཡང་ཆོས་ལུགས་སི་ཏེ་ནེ་ང་ཏང་དབུ་སྐྱོང་གུན་ནང་བཞུགས་ཏེ་འདུག། ཨིན་ནའང་མང་ཆེ་ང་ཏང་ཨིན་ན་ནང་པ་ཕོ་མོ་ལྷན་རྒྱས་བཞུགས་ཏེ་ཡོད་པ་སང་ཏེ་ནེ་དེ་རིང་མི་རེ་རེ་ང་རང་སྤྱི་ཚོགས་ལ་ཀ་ཟུག་ཞབས་ཏོག་ཞིག་ཞུ་ཉན་ཅེ་རག་བསམ་སྟེ་ཨི་སྐར་མ་ན་ཕ་ལ་ང་རང་ཕྱོགས་ན་ང་རང་སྤྱི་ཚོགས་ལ་ངས་ཞབས་ཕྱི་ཞུ་ཡིན་བསམ་སྟེ་དེ་རིང་ཨི་ཀ་ན་ང་ཏང་ཀ་ནེ་ན་མཛད་དེ་བླ་མའི་ཏེ་ནེ་ཐུགས་འདུན་ནི་ཀ་ན་ང་ཏང་ཀ་ནེ་ན་མཛད་དེ་སྐྱོད་ན་ཏེ་ནེ་བདེན་པ་རང་ང་ཏང་ལ་དྭགས་སྐྱབས་མགོན་སྟག་ཚང་རས་ཆེན་ནི་ཏེ་ནེ་ཐུགས་མཉེས་ས་མཛད་དེ་ནོག། ང་ཏང་ཚང་མའི་ཕྱོགས་ན་ཁོང་ལ་ཏེ་ནེ་ཁོང་ནི་འཁྲུངས་སྐར་རི་སྐབས་ལ་སྐུ་སྐྱེ་ཞིག་གི་ཚུལ་ལ་ང་ཏང་ཕུལ་ཉན་ཅེས་ཟེར་ཏེ་ནོག། ཚང་མ་ལ་ཐུགས་རྗེ་ཆེ་ཞུ་ཏེ།